ପିଲାମାନେ, ଆଜି ଆମେ ଷ୍ଟାର୍ଟ କର୍ମା ଅନୁଶୀଳନୀ 3B। ଅନୁଶୀଳନୀ 3B, ବୀଜଗଣିତର ଅନୁଶୀଳନୀ 3B କର୍ମା। ତ ଫାର୍ଷ୍ଟ କ୍ୱେଶ୍ଚନ ମୁଇଁ ଲେଖିଦେଇଛେଁ, ଏହାନିଟାକେ ଆମେ ଡେସ୍କ ମାନେ ସଲଭ କର୍ମା। ଶୂନ୍ୟସ୍ଥାନ ପୂରଣ କରିଦେଇଛେ। ତ ଫାର୍ଷ୍ଟ କ୍ୱେଶ୍ଚନ ଆମକୁ ଦେଲା 5x minus 3x। ତ ଏଇନୁ 5x ଦିଆହେଇଛେ, ପ୍ଲସ୍ ଦେଇଦେଇଛେ, ତ ଆମେ କାଣା କର୍ମା? ମାଇନସ୍ 3x ଆମେ ଏଇନୁ ଲେଖମା। ଠିକ୍ ଅଛେ, ପ୍ଲସ୍ ଦିଆହେଇଛେ, ତ ଆମେ ବ୍ରାକେଟ୍ କାଣା ଲେଖମା? ମାଇନସ୍ 3x ଲେଖମା। ତ ଏଇନୁ ଲେଖମା 5 ମାଇନସ୍ 3, x ଟା ବ୍ରାକେଟ୍‌ର ବାହାରେ ଅଛେ, ତ ଏଇନୁ ଆମେ 5 ଲେଖମା, ଏଇନୁ ଲେଖମା ମାଇନସ୍ 3। ଦେଖ, ଏଇନୁ କାଁ କରି ଆମେ ମାଇନସ୍ ଲେଖମା, ଏଇନୁ ପ୍ଲସ୍ ଦେଇଦେଇଛେ। ଦେଖ, ପ୍ଲସ୍ ମାଇନସ୍, ଏଇନୁ ମାଇନସ୍ ଅଛେ, ମାଇନସ୍ ଟା ହେବାର କଥା, ତ ମାଇନସ୍ ପ୍ଲସ୍ କାଣା ଏ? ମାଇନସ୍। ଠିକ୍ ଅଛେ, ତ 5 ପ୍ଲସ୍ ମାଇନସ୍ 3, 5ରୁ 3 ଗଲେ କେତେ? 2, 2x। ଇନୁ ଆମେ କେତେ ଲେଖମା? 2x। ବଡ଼ ସଂଖ୍ୟାରେ ପ୍ଲସ୍ ଚିହ୍ନ ଅଛେ, ତ ତାର ଫଲ କାଣା ବାହାରଲା? 2x ବାହାରଲା। ନେକ୍ସଟ ଆମେ ଯିମା, 3x plus, minus minus କାଣା କରାହେଇଛେ? ପ୍ଲସ୍ କରାହେଇଛେ। ଦେଖ, ମାଇନସ୍ ମାଇନସ୍ ପ୍ଲସ୍ ଅଛେ, ତ ଆମେ ଇନୁ କାଣା ଦେମା? ପ୍ଲସ୍ କରାହେଇଛେ, ତ ଅଲରେଡି ଆମେ ଇନୁ 2x ଏକା ଦେମା। ଠିକ୍ ଅଛେ, କେନ୍ତା ହେଲା ଦେଖ, ମାଇନସ୍ ମାଇନସ୍ ପ୍ଲସ୍, ଅଲରେଡି ଇନୁ ପ୍ଲସ୍ ଦେଇଦେଇଛେ, ତ ପ୍ଲସ୍ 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 ହେବା, ତ ପ୍ଲସ୍ ଚିହ୍ନ ନାଇଁ ଦେଲେ ବି ପ୍ଲସ୍ ହେ। ଯଦି କୌଣସି ସଂଖ୍ୟା ଆଗରେ କିଛି ଚିହ୍ନ ନାଇନ ବେଲେ ତାର ପାଖେ କେନ୍ ଚିହ୍ନ ଅଛେ? ପ୍ଲସ୍ ଅଛେ। ତ ଯେହେତୁ ମାଇନସ୍ ମାଇନସ୍ ପ୍ଲସ୍ ହେଲାନ, ଆମେ ଇନୁ ମାଇନସ୍ ଦେଇଦେଲେ ଇନୁ ମାଇନସ୍ ହେଇଯିବା, ପ୍ଲସ୍ ଜାଗାରେ କାଣା ହେଇଯିବା? Minus minus plus. ଦେଖ, ମାଇନସ୍ ପ୍ଲସ୍ ମାଇନସ୍ ହେଇଯିବା। ତ ଇନୁ ତ ମାଇନସ୍ ମାଇନସ୍ ପ୍ଲସ୍ ହଉଛେ, ଏଥିଲାଗି ଆମେ ଇନୁ କୌଣସି ଚିହ୍ନ ନାଇଁ ଦଉ, କାଣା ଦେମା? ପ୍ଲସ୍ 2x ହେବା। ଠିକ୍ ଅଛେ, ନେକ୍ସଟ ଆମେ ଯିମା, ଇନୁ ଆମେ ଲେଖମା 3 ପ୍ଲସ୍ 2, 3 ଆଣ୍ଡ 2 ମିଶାଲେ କେତେ ହେଲା ଆମର? 5x। x ଆମର କମନ ଅଛି କରି ବାହାରେ ଅଛି ବ୍ରାକେଟ୍‌ର। ନେକ୍ସଟ କ୍ୱେଶ୍ଚନ ଆମେ ଯିମା, minus 2x minus 3x equal to minus 2x plus, ଦେଖ, ଇନୁ ପ୍ଲସ୍ ଦେଇଛେ, ଇନୁ ମାଇନସ୍ ଅଛି, ମାଇନସ୍ 3x କେ ଲେଖିଦେମା, କାରଣ ଆମକୁ ଇନୁ ମାଇନସ୍ ବନାବାର ଅଛି। ଦେଖ, ମାଇନସ୍ ପ୍ଲସ୍ କାଣା ଏ? ମାଇନସ୍ ଏକା ହଉଛେ, ତ ମାଇନସ୍ 3x ହେଲା। ଇନୁ ଆମେ ଲେଖିଦେମା ମାଇନସ୍ 2 ମାଇନସ୍ 3, ତ 3 2 କାଣା ହେସି? ମାଇନସ୍ 5x। ଠିକ୍ ଅଛେ, ନେକ୍ସଟ ଆମେ ଯିମା, 2 plus 3x minus 3 minus 2x। ତ ଇନୁ ଦେଇଛି ପହଲା 2 ପ୍ଲସ୍ 3x। ଦେଖ, ଇନୁ ଚିହ୍ନ ଦେଖ, ଚେଞ୍ଜ ହେଇଛେ, ଇନୁ ମାଇନସ୍ ଅଛେ, ଇନୁ ପ୍ଲସ୍ ଅଛେ। ତ ଆମେ ଇ ସଂଖ୍ୟା ମାନକୁ କେନ୍ତା କରି ଲେଖମା ଯେ ମାଇନସ୍ ହେବା? ତ ପହଲା ଆମର ଚିହ୍ନ ବଦଲିମା, ଫାର୍ଷ୍ଟ ହେବା ମାଇନସ୍ 3 ଆଉ 2। ଦେଖ, ମାଇନସ୍ 3 ପଲେଇଲା, ମାଇନସ୍ ମାଇନସ୍ ପ୍ଲସ୍, ପ୍ଲସ୍ 2x ହେଲା। ଦେଖ, ଇନୁ ସେଟା ବ୍ରାକେଟ୍ ଯେତେବେଲେ ଆମେ ଓପନ କର୍ମା, ଦେଖ କାଣା ହେଇଥିତା? 3x। ଦେଖ, ଏଟା ମାଇନସ୍ 3 ହେଇଥିତା, ମାଇନସ୍ ମାଇନସ୍ ପ୍ଲସ୍ 2x ହେଇଥିତା କି ନି? ତ ଇନୁ ପ୍ଲସ୍ ଅଛେ, ତ ଆମେ ଯେତେବେଲେ ବ୍ରାକେଟ୍ ଓପନ କର୍ମା, ତ ହେଇ ଜିନିଷ ହେବା minus plus minus 3, plus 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 2x। ତ ଏଇଟା ଆମେ ପାଉଛୁ, ତ ଆମେ ହେନ୍ତା କରି ଏଟାକେ ଲେଖାଗଲା। ତ 2 ସାଙ୍ଗେ ଦେଖ, ଏଇଟା ମାଇନସ୍ 3 ପହଲା ଲେଖା ଯାଇଛେ। ସଦୃଶକେ ଦେଖ, ଧ୍ରୁବ ସଂଖ୍ୟା ମାନକୁ ଫାର୍ଷ୍ଟ ସଜେଇ କରି ଲେଖା ହେଇଛେ, ଧ୍ରୁବକେ ଧ୍ରୁବ ସଂଖ୍ୟା ସାଙ୍ଗେ ଲେଖା ଯାଇଛେ। ତାପରେ ଆମେ ଅଜ୍ଞାତ ରାଶି ମାନକୁ ପାଖେ ପାଖେ ରଖମା, 3x, ଚଲ ରାଶି ମାନକୁ 3x plus 2x, 3x ଦେଇଦେଇଛେ, ତ ଆମେ ଏନୁ ଲେଖମା 2x। ଠିକ୍ ଅଛେ, ତ ପହଲା 3 ନୁ 2 ଗଲା କେତେ? ମାଇନସ୍ 1, 3x plus 2x, 5x। ତ ଏଇଟା ବୁଝି ହେଲା? ଯେତେବେଲେ ବି ଆମର ବିଯୁଗ ଥିସି, ତ ଆମେ ବ୍ରାକେଟ୍ ଓପନ କରସୁଁ, ଆମେ କାଣା କରସୁଁ? ଇତାର ଆଗରେ କିଛି ଚିହ୍ନ ନାଇନ, ତ କାଣା ଅଛି? ପ୍ଲସ୍ ଅଛି। ତ ପ୍ଲସ୍ ସଂଖ୍ୟାକେ ଯେତେବେଲେ ଆମେ ମାଇନସ୍ ରେ ଗୁଣନ କର୍ମା, ପ୍ଲସ୍ ମାଇନସ୍ କାଣା ହେସି ଆମର? ମାଇନସ୍। ତ ମାଇନସ୍ 3 କଲା, ମାଇନସ୍ ମାଇନସ୍ କାଣା ହେସି? Plus 2x। ତ ଏଇ ଜିନିଷଟା ଆମକୁ ପାଇବାର ଅଛି। ଯେହେତୁ ଇନୁ ପ୍ଲସ୍ ଦେଇ ନେଲା, ଏଥିଲାଗି ଆମେ କାଣା କଲା? ଇନୁ ଚିହ୍ନକେ ବଦଲେଇ ନେଲା, ମାଇନସ୍ ରେ ଏଟାକେ ଆନବାର ଲାଗି। ଠିକ୍ ଅଛି, ବୁଝି ହେଲା? ତ ନେକ୍ସଟ କ୍ୱେଶ୍ଚନ ଯିମା, x minus 4 minus minus 3x plus 2 equal to, ଏଟା ବି ହେନ୍ତା ଦେଇଛେ। ଦେଖ, x minus 4 ତ ଲେଖି ଦେଇଛେ, ହେଲେ ଇନୁ ମାଇନସ୍ ଟା ଇନୁ ପ୍ଲସ୍ ହେଇଛେ। ତ ବ୍ରାକେଟ୍ ଭିତରେ ଯେନ୍ ସଂଖ୍ୟା ମାନେ ଅଛନ୍, ସେମାନଙ୍କର ଚିହ୍ନକେ ଆମେ କାଣା କର୍ମା? ବଦଲେଇ ଦେମା। ତ ମାଇନସ୍ 3x କେ ଆମେ କାଣା କରିନେମା? ପ୍ଲସ୍ 3x କରିନେମା। ତ ତାର ଆଗରେ ଆମେ କିଛି ନାଇଁ ଲେଖୁ। ଆଉ ପ୍ଲସ୍ 2 ଯେନ୍ ଅଛି, ଏଟାକେ ଆମେ କର୍ମା ମାଇନସ୍ 2। ତ ଦେଖ, ପ୍ଲସ୍ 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 3x ଦେବା। ଦେଖ, ମାଇନସ୍ ମାଇନସ୍ ପ୍ଲସ୍ 3x ହଉଛି କି ନି? ଆଉ ମାଇନସ୍ ପ୍ଲସ୍ ମାଇନସ୍ 2 ହଉଛି, ଇନୁ ବି ହେଟା ହେବା। ଦେଖ, ପ୍ଲସ୍ 3x minus plus minus 2, ସମାନ ରିଜଲ୍ଟ ବାହାରଲା। ନେକ୍ସଟ ଆମେ ଆଗକେ ଯିମା। ତ ସଦୃଶ ପଦ ମାନକୁ ଦେଖ, ଫିର୍ ଇଟା ଇତାର ସାଙ୍ଗେ ଆଉ ଇଟାକେ ଇତାର ସାଙ୍ଗେ ମିଶାମା। ଇନୁ ଯେନ୍ତା ହେଇଥିଲା ସଦୃଶ ପଦ ମାନେ ସଦୃଶ ପଦ ମାନଙ୍କର ସାଙ୍ଗେ, ତ x ସାଙ୍ଗେ 3x ତ ମିଶିକରି ଅଛେ। ନେକ୍ସଟ ଆମେ ବ୍ରାକେଟ୍ ଭିତରେ ଲେଖମା ମାଇନସ୍ 4 ଆଉ ମାଇନସ୍ 2। କେତେ ଲେଖମା? ମାଇନସ୍ 4 ଆଉ ମାଇନସ୍ 2। ତ କାଣା ହେଇଯିବା ଯେ x ଆଉ x କେ ମିଶାଲେ ହେଇଯିବା ଆମର 4x, minus 2 ଆଉ ମାଇନସ୍ 4 କେ ମିଶାମା ବେଲେ ଆମର ହେଇଯିବା ଇନୁ ମାଇନସ୍ 6। ତ ଇ ମାଇନସ୍ 6 କେ ଆମେ ଏନ୍ତା ବ୍ରାକେଟ୍ ରେ ଲେଖିନେମା। କାଣା ହେଇଯିବା? ମାଇନସ୍ 6। ତ ଇଟା ଆମର ଫାର୍ଷ୍ଟ ନମ୍ବର କମ୍ପ୍ଲିଟ ହେଲା। ନେକ୍ସଟ ଆମେ ସେକେଣ୍ଡ ନମ୍ବର କର୍ମା। ନେକ୍ସଟ ଆମେ ଯିମା ସେକେଣ୍ଡ ନମ୍ବର ନିକେ। ତ ସେକେଣ୍ଡ ନମ୍ବର ରେ ଅଛେ ଆମର ବିଯୋଗ କର। ଫାର୍ଷ୍ଟ ଆମେ ଅନୁଶୀଳନୀ ଯେତେବେଲେ 3A କରୁଥିଲା, ସବୁଥିରେ ଆମେ ଯୋଗଫଳ ନିର୍ଣ୍ଣୟ କର ବାହାର କରୁଥିଲା। ଇହାଦେ ଆମେ ପଢ଼ମା ବିଯୋଗ କର। ବିଯୋଗ ଆମେ କେନ୍ତା କରି କରସୁଁ ଯେ ଇନୁ ପଢ଼ମା। ତ ବିଯୋଗ କରର ଫାର୍ଷ୍ଟ ନମ୍ବର ହେଇଛେ 12x ରୁ, ରୁ ବେଲେ ହଉଛେ ବିଯୋଗ ଚିହ୍ନ, ଓ ବେଲେ ଯୋଗ ଚିହ୍ନ। ତ 12, 12x minus ଇଆଡ଼େ ଆମେ କାଁ ଲେଖମା? 9x। ଠିକ୍ ଅଛେ? ତ 12x ରୁ 9x ଗଲେ କେତେ ହେବା? 3x। ଚତୁର୍ଥ ପଦ ତ କାଣା ହେବା? 3x। ବଡ଼ ସଂଖ୍ୟାରେ ପ୍ଲସ୍ ଚିହ୍ନ ଅଛେ ତ ପ୍ଲସ୍ ଦେନା। ଠିକ୍ ଅଛେ? ନେକ୍ସଟ ଆମେ ଯିମା 5x ରୁ ଅଛେ ମାଇନସ୍, ଇନୁ ମାଇନସ୍ ଅଲରେଡ଼ି ଅଛେ ତ ମାଇନସ୍ 3x ଆମେ ବ୍ରାକେଟ୍ ରେ ଲେଖିନେମା। ତ 5x minus minus କାଣା ହେସି? ପ୍ଲସ୍ 3x। ଠିକ୍ ଅଛେ? ତ 5 ଆଉ 3 ମିଶେଇ ନେଲେ କେତେ ହେଲା ଆମର? 8। ଦୁଇରେ x ଅଛେ, ଚତୁର୍ଥ ପଦ ତ x ରହିଯିବା। ଦେଖ ଇନୁ କେନ୍ତା ହେଲା, ରୁ ଅଛେ ମାଇନସ୍ ଚିହ୍ନ ଦେମା, ଇତାର ଆଗରେ ଅଲରେଡ଼ି ମାଇନସ୍ ଅଛେ, ତ ତାହାକେ ଆମେ ବ୍ରାକେଟ୍ ରେ ଲେଖମା। ତ ମାଇନସ୍ ମାଇନସ୍ ଆମର କାଣା ହେଇଗଲା? ପ୍ଲସ୍ ହେଇଗଲା। ପ୍ଲସ୍ ଯେତେବେଲେ ହେଇଗଲା ଆଉ ବିଯୋଗ ହେବା କେଁ? ନାଇଁ ହୁଏ। ପ୍ଲସ୍ 5 ଆଉ ପ୍ଲସ୍ 3 ମିଶାଲେ କେତେ ହେଲା? 8x। Next ଆମେ ଯିମା ଥାର୍ଡ। ଦେଖ, ମାଇନସ୍ 2x minus 3x। ତ ଏଇଟା କେନ୍ତା କର୍ମା? ମାଇନସ୍ 2x, ଦେଖ, 2 ଆଉ 3, ମାଇନସ୍ 2 ମାଇନସ୍ 3 ମିଶାଲେ କାଣା ହେଇଯିବା? ମାଇନସ୍ ମାଇନସ୍ ଆମର ହେସି ପ୍ଲସ୍। ତ ଆମେ ସବୁବେଲେ ମନେ ରଖବ, ଆମେ କହୁଛେ ବାରମ୍ବାର, ପ୍ଲସ୍ ହେସି ବେଲେ ଆମେ ସଂଖ୍ୟା ମାନକୁ ଖାଲି ଯୋଗ କରିମା। ତ 3 2 ହେଇଯିବା ଆମର 5, ଦୁଇରେ ଯେହେତୁ ବିଯୋଗ ଚିହ୍ନ ଅଛେ, ଆମର ଇନୁ ହେଇଯିବା ମାଇନସ୍ ଚିହ୍ନ। ତ ଆମେ କାଣା ଲେଖମା ଇନୁ? ମାଇନସ୍ 5x। ଠିକ୍ ଅଛେ? ନେକ୍ସଟ କ୍ୱେଶ୍ଚନ ଆମେ ଆସମା, ମାଇନସ୍ 4x minus minus 6x। ଏଟାକେ ଆମେ କେନ୍ତା କର୍ମା? ମାଇନସ୍ 4x, ଦେଖ, ମାଇନସ୍ ମାଇନସ୍ ହେସି ପ୍ଲସ୍, ତ ଆମେ ଇନୁ ଲେଖମା ପ୍ଲସ୍ 6x। ତ ଆମେ କେତେ ପାଇଲା? ପ୍ଲସ୍ 6 ରୁ ଆମେ ମାଇନସ୍ 4 କେ ବିଯୋଗ କର୍ମା। ପ୍ଲସ୍ ମାଇନସ୍ ଥିଲେ ଆମର ମାଇନସ୍ ହେସି, ତ ବିଯୋଗ କର୍ମା। 6 ନୁ 4 ଗଲା କେତେ ଆମର? 2। ବଡ଼ ସଂଖ୍ୟାରେ ଆମର କେନ୍ ଚିହ୍ନ ଅଛେ? ପ୍ଲସ୍, ତ ଆମେ ଇନୁ ଦେନମା ପ୍ଲସ୍। ତ ଇନୁ କାଣା ହେଇଯିବା ଆମର? ପ୍ଲସ୍ 2x। ଆଉ ତାର ଆଗରେ କୌଣସି ଚିହ୍ନ ନାଇଁ ଦେଲେ ବି ଚଲବା। ତ ନେକ୍ସଟ କ୍ୱେଶ୍ଚନ ଯିମା ଆମେ, x plus 2 ରୁ ବେଲେ ବିଯୋଗ ଦେଲା 3x plus 2। ଇହାନି ଆମେ କାଣା କର୍ମା? ସବୁ ବ୍ରାକେଟ୍ କେ କାଣା କର୍ମା? ବ୍ରାକେଟ୍ ଖୁଲିନେମା। ତ ଇନୁ ଆମେ ବ୍ରାକେଟ୍ ଯେତେବେଲେ ଖୁଲମା, ଇନୁ ଯେନ୍ ସଂଖ୍ୟା ମାନଙ୍କର ଆଗରେ ଯେନ୍ ଚିହ୍ନ ମାନେ ଥିସି, ସବୁ ଚେଞ୍ଜ ହେଇଯିବା। ଇତାର ଆଗରେ ଦେଖ, କିଛି ନାଇଁ ବେଲେ ପ୍ଲସ୍ ଅଛେ, ପ୍ଲସ୍ ମାଇନସ୍ କାଣା? Minus, minus 3x plus minus minus 2। ଚିହ୍ନ ବଦଲି ଗଲା, ବ୍ରାକେଟ୍ ଅଲଗେଇ ଦମା। ଇହାନି ଆମେ ସଦୃଶ ପଦ ମାନକୁ ପାଖେ ପାଖେ ଲେଖମା, x minus 3x plus 2 minus 2, plus 2 minus 2 cancel ହେଇଯିବା। ତ 3x ନୁ x ଗଲେ କେତେ ହେଇଯିବା ଆମର? ମାଇନସ୍ 2x। ଯେହେତୁ ବଡ଼ ସଂଖ୍ୟା 3 ର ଆଗରେ ମାଇନସ୍ ଅଛେ, ମାଇନସ୍ 2x ଆମର ହେଇଯିବା। ଠିକ୍ ଅଛେ? 3 ରୁ 3 ମାଇନସ୍, ଏଟା କେନ୍ତା ଲେଖମା? x square plus x plus 1। ତ 3 ମାଇନସ୍, ଇହାନି ବ୍ରାକେଟ୍ କେ ଓପନ୍ କର୍ମା ବେଲେ ଯେନ୍ ଯେନ୍ ମାନଙ୍କର ଆଗରେ ଯେନ୍ ଯେନ୍ ଚିହ୍ନ ମାନେ ଅଛେ, ସବୁ କାଣା ହେଇଯାଏସନ୍? ବ୍ରାକେଟ୍ ଖୁଲି ନେଲେ ଚେଞ୍ଜ ହେଇଯାଏସନ୍। ତ କାଣା ହେଇଯାଏସନ୍? ଇତାର ଆଗରେ ପ୍ଲସ୍ ଅଛେ ତ ମାଇନସ୍ x square, plus ଅଛେ ବେଲେ ମାଇନସ୍ x, plus ଅଛେ ବେଲେ ପ୍ଲସ୍ ମାଇନସ୍ ମାଇନସ୍ 1। ତ ଇନୁ ଆମେ କାଣା ଲେଖମା? Minus x square minus x minus 1 plus 3, ଆମେ ଏନ୍ତା ଲେଖିନେମା। ଠିକ୍ ଅଛେ? ଇତାର ଆଗରେ କୌଣସି ଚିହ୍ନ ନାଇନ, ତ ଧ୍ରୁବ ସଂଖ୍ୟା ମାନକୁ ଆମେ ପାଖେ ପାଖେ ଲେଖଲା, ଘାତ ଅନୁସାରେ ସଜେଇ ଦେଲା ଆମେ। ତ x square ର କୌଣସି ସଦୃଶ ପଦ ନାଇନ, ତ ଇନୁ ରହିଯିବା ଆମର x square minus x, 3 ନୁ 1 ଗଲା କେତେ? ପ୍ଲସ୍ 2। ଇଟା ହଉଛେ ଆମର ଇତାର ଆନ୍ସର। ନେକ୍ସଟ ଆମେ ଯିମା ଇନକି, ତ ଇନୁ ଲେଖିନେମା 2x square minus 2x minus 2, ରୁ ଅଛେ, ବ୍ରାକେଟ୍ ଦେମା, ମାଇନସ୍ ଦେମା, ରୁ ଅଛେ ବେଲେ x square minus x square plus 2x plus 4। ତ ଇହାନି ଆମେ ବ୍ରାକେଟ୍ ଖୋଲିନେମା, 2x square minus 2x minus 2। ଦେଖ, ଇତାର ଆଗରେ ପ୍ଲସ୍ ଅଛେ। ମାଇନସ୍ ଏକ୍ସ ସ୍କୋୟାର, ପ୍ଲସ୍ ଅଛି ମାଇନସ୍ 2x, plus ଅଛି ମାଇନସ୍ 4। ବ୍ରାକେଟ ଭିତରେ ଯେତେବେଲେ ଇନୁ ବାହାରେ ବିଯୁଗ ଥିବା, ଆଉ ବ୍ରାକେଟ ଭିତରେ ଆମର କୌଣସି ସଂଖ୍ୟା ମାନେ ଦିଆ ହେଇଛି, ତ ଯେତେବେଲେ ବାହାରେ ବିଯୁଗ ଥିବା, ଆମେ ବ୍ରାକେଟ ଖୁଲି ନେମା, ତ ସେ ଭିତରର ସଂଖ୍ୟା ମାନଙ୍କର ଯେ ଆଗରେ ଯେନ୍ ଚିହ୍ନା ଥିସି, ସେ ଚିହ୍ନା କାଣା ହେସି? ବଦଲି ଯାଏସି। ପ୍ଲସ୍ ଥିଲେ ମାଇନସ୍ ହେଇଯାଏସି, ମାଇନସ୍ ଥିଲେ ପ୍ଲସ୍ ହେଇଯାଏସି। ତ ସେଟା କେନ୍ତା କରି ହେସି ଦେଖ, ଇତାର ଆଗରେ କିଛି ନାଇଁ ନା, ପ୍ଲସ୍ ଅଛେ, ତ plus minus minus, plus minus minus, plus minus minus। ଠିକ୍ ଅଛେ? ଏତ୍କି ଭଲସେ ବୁଝି ହେଲା? ତ ଏଟାକେ ଆମେ ସଲଭ କର୍ମା, ସଦୃଶ ପଦ ମାନକୁ ପାଖେ ପାଖେ ଲେଖମା। ତ 2x square ର ସଦୃଶ ପଦ ହଉଛେ ମାଇନସ୍ ଏକ୍ସ ସ୍କୋୟାର, ମାଇନସ୍ 2x ର ମାଇନସ୍ 2x, minus 2, minus. Solve କଲେ ଆମେ ଇନୁ ପେମା, 2x square ରୁ x square ଗଲେ କେତେ ପେମା ଆମେ? ଖାଲି x square. ଦୁଇଟା x square ଅଛେ, ସେନୁ ଆମେ ଗୁଟେ x square କେ ବିଯୁଗ କରିନେଲେ ଆମେ କେତେ ପେମା? x square. Minus 2x, minus 2x ହେଇଯିବା ଆମର ମାଇନସ୍ 4x, ମାଇନସ୍ 2, ମାଇନସ୍ 4 ହେଇଯିବା ଆମର ମାଇନସ୍ 6। ଠିକ୍ ଅଛେ? ତ ଏତ୍କି ବୁଝି ହେଲା? ଆମର 2 ନମ୍ବର ବିଯୁଗ କର କମ୍ପ୍ଲିଟ ହେଲା। ନେକ୍ସଟ ଆମେ 3 ନମ୍ବର ଯିମା। ତ ନେକ୍ସଟ ଆମେ ଯିମା 3 ନମ୍ବର ନିକେ, ଯେନ୍ଟା କି ହଉଛେ ବିଯୁଗ ଫଳ ନିର୍ଣ୍ଣୟ କର। ତ ଆମେ ଏହାନି ତାର କ୍ୱେଶ୍ଚନ ମାନଙ୍କର ବିଯୁଗ ଫଳ ନିର୍ଣ୍ଣୟ କର୍ମା। ତ ଫାର୍ଷ୍ଟ କ୍ୱେଶ୍ଚନ ଅଛେ ଆମର 2x square plus x ରୁ 2x square. ତ ଏଟାକେ ଆମେ ଲେଖିନେମା 2x square plus x ବିଯୁଗ କାଣା? 2x square. Bracket ରେ ନାଇଁ ଲେଖଲେ ବି ଚଲବା। ତ ପ୍ଲସ୍ 2x square, ଆମେ ସଦୃଶ ମାନକୁ ପାଖେ ପାଖେ ଲେଖିନେମା, plus 2x square minus 2x square plus, ତ ଇତାର ଆଗରେ କିଛି ଚିହ୍ନା ନେଇନ, ତ କାଣା ଅଛି? ପ୍ଲସ୍ ଅଛି। ତ plus 2x square minus 2x square କାଣା ହେଇଗଲା? କ୍ୟାନସେଲ ହେଇଯିବା। ତ ଆମର ଆନ୍ସର କେତେ ରହେଲା? x। କେତେ ରହେଲା? x। Next ଆମେ ସେକେଣ୍ଡ କ୍ୱେଶ୍ଚନ ଯିମା, 5x square plus 3x ବିଯୁଗ କାଣା ଆମେ କର୍ମା? x square plus 3x। ତ ଏହାନି ଆମେ କାଣା କର୍ମା? ଇତାର ବ୍ରାକେଟ କେ ଓପନ କର୍ମା। 5x square plus 3x plus minus minus x square plus minus minus 3x। ଏହାନି ଲେଖିନେମା ସଦୃଶ ପଦ ମାନକୁ ପାଖେ ପାଖେ, 5x square minus x square plus 3x ଓ ମାଇନସ୍ 3x। ତ ଏହାନି ଆମେ ଦେଖ, ପ୍ଲସ୍ 3x ଓ ମାଇନସ୍ 3x ଆମର କାଣା ହେଇଯିବେ? କ୍ୟାନସେଲ ହେଇଯିବେ। 5x square ନୁ x square ଗଲେ କେତେ ହେବା ଆମର? 5x square ନୁ x square ଗଲେ ହେଇଯିବା ଆମର 4x square. ହେଲା, 5x square ନୁ ଦେଖ, x square x square ବେଲେ କିଛି ବଡ଼ ଜିନିଷ ନାଇଁ ସେ, କାଣା ଏଇଟା? କେତେଟା x square ମିଶିଛେ? x square plus x square plus x square plus x square plus x square, ପାଞ୍ଚଟା x square ମିଶିଛେ ବୋଲିକରି ଏଇଟା ହଉଛେ 5x square. ଏଇଟା 1, 1, 1, 1, 1, ହେଲା, ପାଞ୍ଚଟା 1x square ମିଶିଛେ ବୋଲିକରି 5x square ହେଲା। ତ 5x square ନୁ ଆମେ ଯଦି ଗୁଟେ x square କେ ବିଯୁଗ କରିନେମା, ଆମେ କେତେ ପାଏମା? ଗୁଟେ କେ କାଟି ନଉ, ଆମେ କେତେ ପାଏଲା? 4x square ପାଏମା କି ନି? 4x square ଆମକୁ ମିଲବା। ତ ଏଇଟା ହଉଛେ 5x square ନୁ ଆମେ ଗୁଟେ x square କାଟଲା ବେଲେ କେତେ ହେଲା ଆମର? 4x square ହେଲା। ଠିକ୍ ଅଛେ, ନେକ୍ସଟ କ୍ୱେଶ୍ଚନ ଆମେ ଯିମା। 2x square minus 2x ବିଯୁଗ x square plus 5x minus 1। ତାପରେ ଓପନ କର୍ମା ଏହାନି bracket, 2x square minus 2x minus plus minus minus x square plus minus minus 5x minus minus plus 1। ଏହାନି ସଦୃଶ ପଦ ମାନକୁ କାଣା କର୍ମା? ପାଖେ ପାଖେ ଲେଖିନେମା। 2x square minus x square, ତାର ସଦୃଶ ପଦ ଇଏ, minus 2x minus 5x plus 1। ତ ଏହାନି 2x square ନୁ x square ଗଲେ ଆମେ କେତେ ପାଏମା? x square ପାଏମା। ଦୁଇଟା x square ଅଛେ, ଗୁଟେ x square କାଟି ନେଲା, କେତେ ପାଏଲା? x square ପାଏମା। ମାଇନସ୍ 2x ଓ ମାଇନସ୍ 5x କାଣା ହେଇଯିବା? ମାଇନସ୍ 7x। ଦୁଇଥିରେ ମାଇନସ୍ ଅଛି ବେଲେ ଆମେ କାଣା କର୍ମା? ଯୋଗ ହେଇଯିବା ଆମର ସଂଖ୍ୟା ଓ ମାଇନସ୍ ଚିହ୍ନା ରହିଯିବା। 7x plus 1, ଏଇଟା ହଉଛି ତାର answer, x square minus 7x plus 1। Next ଆମେ ଫୋର୍ଥ ନମ୍ବର ନିକି ଯିମା। Fourth question, 3x square plus 3x plus 2 ରୁ। ତ ଇନୁ ଲେଖମା ଆମେ 3x square plus 3x plus 2 ବିଯୁଗ ଦେମା x square plus 3x minus 2। ଦୁଇଟା ମାନେ ସବୁ ସଜା ହେଇକରି ଘାତ ଅନୁସାରେ ଅଛେ, ଆମେ ଇନୁ ନେ ସଜାବାର୍। ଯଦି ଇଟା ଅସଜଡ଼ା ହିସାବରେ ଥିବା, ସଦୃଶ ପଦ ମାନେ ପାଖେ ପାଖେ ନେଇ କରି ଅଲଗା ଅଲଗା ହେଇକରି ଥିବା, ତ ସେଟାକେ ଆମେ କାଣା କର୍ମା ବା ଘାତ ଅନୁସାରେ ହେଲା, ଘାତ ଯଦି ଦେଇନେଇଛେ, ଅଲଗା ଅଲଗା କରି ଦେଇନେଇଛେ, ତ ଆମେ ଘାତ ଅନୁସାରେ ତାହାକେ ପହେଲା ସଜାମା। ତ ଏଟା ସଜା ହେଇକରି ଅଛି, ତ ଆମେ କିଛି ଜିନିଷ ସଜାବାର୍ କେ ନାଇଁ ପଡ଼େ। ଆଗକେ ଆମେ କରି ବସ୍ମା 3x square plus 3x plus 2। Bracket ଇହାନି ଖୁଲମା, ତ ଇନୁ କାଣା ପ୍ଲସ୍ ଅଛି ବେଲେ ମାଇନସ୍ x square, plus ଅଛି ମାଇନସ୍ 3x, minus ଅଛି ପ୍ଲସ୍ 2। ଠିକ୍ ଅଛି? ତ ଇହା ନେକ୍ସଟ ଆମେ କାଣା କର୍ମା? ସଦୃଶ ପଦ ମାନକୁ ପାଖେ ପାଖେ ଲେଖମା। 3x square minus x square, x square ଆଗରେ କାଣା ଅଛି? ମାଇନସ୍ ଅଛି, ତ ଇ ଚିହ୍ନା ସାଙ୍ଗେ ଏକା ଇ ଯିବା, ମାଇନସ୍ x square. ଠିକ୍ ଅଛି? ଇନୁ 3 ର ଆଗରେ କେତେ ଅଛି? ପ୍ଲସ୍ ଅଛି, ତ ପ୍ଲସ୍ 3x। 3 ର ଆଗରେ କାଣା ଅଛି? ମାଇନସ୍, ତ ମାଇନସ୍ 3x। ତ ଚିହ୍ନା ସହିତ ଇମାନେ ଯିବେ ଓ ସାଙ୍ଗେ ରହିବେ। ଠିକ୍ ଅଛି? ତ 3x square ନୁ x square ଗଲେ କେତେ ପାଇଲା ଆମେ? 2x square. ତ ଇଟା କ୍ୟାନସେଲ ହେଇଯିବା, ପ୍ଲସ୍ 3x minus 3x ଆମର କ୍ୟାନସେଲ ହେଇଗଲା, ପ୍ଲସ୍ 2 ପ୍ଲସ୍ 2 କେତେ ହେଇଗଲା? 4। ଇଟା ହଉଛି ତାର ଆନ୍ସର। ନେକ୍ସଟ ଯିମା ଆମେ 2x square minus 5x minus 1 minus x square plus 5x minus 1। ତ ଇନୁ ଆମେ ଲେଖମା 2x square minus 5x minus 1। ଇହାନି ବ୍ରାକେଟ ଖୁଲମା, ତ ଇନୁ ପ୍ଲସ୍ ଅଛି ବେଲେ ମାଇନସ୍ x square ହେବା, ଇନୁ ପ୍ଲସ୍ ଅଛି ମାଇନସ୍ 5x ହେବା, ମାଇନସ୍ ଅଛି ବେଲେ ପ୍ଲସ୍ 1 ହେଇଯିବା। ତ ଆମେ ଇହାନି ସଦୃଶ ପଦ ମାନକୁ ପାଖେ ପାଖେ ଲେଖମା। 2x square ସଦୃଶ ପଦ କିଏ? x square ଆମେ ଲେଖିଦେଲା। ମାଇନସ୍ 5x ର ସଦୃଶ ପଦ କିଏ? Minus 5x। Minus 1 ର ସଦୃଶ ପଦ ହଉଛି ପ୍ଲସ୍ 1। ତ ମାଇନସ୍ 1 ପ୍ଲସ୍ 1 ଆମର କାଣା ହେଇଯିବା? କ୍ୟାନସେଲ ହେଇଯିବା। ତ ଆମେ ଇହାନି ଦେଖମା, 2x square ନୁ x square ଗଲେ ଆମର କେତେ ବଞ୍ଚିବା? x square. Minus 5x ଓ ମାଇନସ୍ 5x କେତେ ହେଇଯିବା? ମାଇନସ୍ 10x। ତ ଇଟା ହଉଛି ଆମର B ର ଆନ୍ସର। ଆଉ ଦୁଇଟା ନମ୍ବର ଅଛି, ଆମେ ଇହାଦେ କରିଦେମା। ତ ଆମେ ନେକ୍ସଟ 3 ନମ୍ବରର VI ଆଉ VII ଛାଡ଼ି ବେଲେ ନେକ୍ସଟ ଜାଗା ଧରିଛି, ଚିହ୍ନା କରିଛି, ଇହାନି କର୍ମା। ତ 3x square plus 3x plus 2 ରୁ x square plus 3x minus 2। ତ ଆମେ ବିଯୁଗ କର୍ମା, ତ ପହେଲା ଲେଖମା 3x square plus 3x plus 2 ବିଯୁଗ, ରୁ ହେଇଛି ବେଲେ ବିଯୁଗ ଚିହ୍ନା ଦେବ। ଇଆଡ଼େ ବ୍ରାକେଟ ଲେଖି ନେବ, ଯେତେ ବି ଦିଆ ହେଇଛି ଯେତେଟା ପଦ, ହେଲା, ଇକ୍ୱାଲ ଟୁ ଆମେ 3x square plus 3x plus 2। ଇହାନି କାଣା ହେଇଯିବା? ଆମେ ବ୍ରାକେଟକେ ଓପନ କର୍ମା, କ୍ଲୋଜ ଅଛେ, ତ ଯେନ୍ ଯେନ୍ ଚିହ୍ନା ମାନେ ଇନୁ ଅଛେ ସବୁ ବଦଲି ଯିବେ। ଇଟା ପ୍ଲସ୍ ଅଛେ, minus x square minus 3x plus 2। ଠିକ୍ ଅଛି? ଫିର୍ ଆମେ ଲେଖିନେମା, ସଦୃଶ ପଦ ମାନକୁ ଆମେ ପାଖେ ପାଖେ ଲେଖମା। ତ 3x square ସଦୃଶ ପଦ x square ଇନୁ ଅଛି ବେଲେ ଇନୁ x square ଇଟା, ତ ଇଟାକେ ଆମେ ପାଖେ ପାଖେ ଲେଖମା। ସଦୃଶ ପଦ ବେଲେ ଇ ମାନେ ସମାନ ସମାନ ଥିବେ, ସେ ଚଲରାଶି ମାନେ ଯେନୁ ସମାନ ସମାନ ଥିବେ, ସେମାନଙ୍କୁ ଆମେ ସଦୃଶ ପଦ କହେସୁଁ। ସଂଖ୍ୟା ଆମେ ନାଇଁ ଦେଖୁ। ମନେକର ଦେଖ, ଇନୁ ଲେଖା ହେଇଛି 3x square minus 3x, ତ 3 3କେ ଦେଖିକରି ସଦୃଶ ପଦ କୁହା ନାଇଁ ଯାଏ। ସଦୃଶ ପଦ କାହେ କୁହାହେସି? ଇମାନଙ୍କୁ ଦେଖିକରି, ଚଲରାଶି ମାନଙ୍କୁ ଦେଖିକରି। ଯଦି x ଅଛି ତ x ହେବା ତାର ସଦୃଶ ପଦ, x square ଅଛି ବେଲେ x square ତାର ସଦୃଶ ପଦ, xy ଅଛି ବେଲେ xy ତାର ସଦୃଶ ପଦ ଏ, x cube ଅଛି ବେଲେ x cube ତାର ସଦୃଶ ପଦ ଏ, ଠିକ୍ ଅଛି, z ଅଛି ବେଲେ z ତାର ସଦୃଶ ପଦ ଏ। ତ ଏନ୍ତା କରି ହେସି ଆମର ସଦୃଶ ପଦ ମାନେ ସମାନ ସମାନ ଥିବେ। ସଂଖ୍ୟା ସାଙ୍ଗେ କିଛି ମତଲବ ନାଇନ, ଇ ଚଲରାଶି ମାନେ ସମାନ ରହିଲେ ଯେ ସେମାନଙ୍କୁ କହେସନ୍ ସଦୃଶ ପଦ। ତ 3x square ର ସଦୃଶ ପଦ ହଉଛି ମାଇନସ୍ x square, plus 3x ର ମାଇନସ୍ 3x, plus 2, plus 2। ଠିକ୍ ଅଛି? ତ ଇନୁ କଟିଯିବା, ମାଇନସ୍ 3x plus 3x ଆମର କଟିଗଲା। ତ 3x square ନୁ x square ଗଲେ ହେଇଗଲା ଆମର 2x square plus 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 4। ଠିକ୍ ଅଛି? 2 2 ମିଶାଲେ କେତେ ହେଲା? 4। ତ ହେଲା ପ୍ଲସ୍ 4। ନେକ୍ସଟ କ୍ୱେଶ୍ଚନ ଯିମା ଆମେ, 2x cube minus 5। ଦେଖ, ଏଇଟା ସଜା ହେଇକରି ନାଇଁ ଲେଖା ହେଇ, ତ ଆମେ ଏଟାକେ ପହେଲା ସଜେଇ ଦେମା। 2x cube minus 2x square minus 10x minus 5 ବିଯୁଗ, ଏଟାକେ ବି ଆମେ ସଜେଇ କରି ଲେଖମା, x cube minus x square plus 20x plus 3। ଘାତ ଅନୁସାରେ ଦେଖ, ପହେଲା 3 ଘାତ, ତାପରେ 2 ଘାତ, ତାପରେ 1 ଘାତ, ତାପରେ ଧ୍ରୁବ ସଂଖ୍ୟା। ଠିକ୍ ଅଛି? ତ ଇହାନି ଆମେ କାଣା କର୍ମା? ବିଯୁଗ କର୍ମା। ତ ବ୍ରାକେଟ କାଣା କର୍ମା ଆମେ? ବ୍ରାକେଟ ଓପନ କର୍ମା। ଆମେ କାଣା କର୍ମା? ବ୍ରାକେଟ ଓପନ କର୍ମା। ତ ଯେନ୍ ଚିହ୍ନା ମାନେ ଥିବା ଏମାନଙ୍କର ସାଙ୍ଗେ, ସେମାନେ କାଣା ହେବେ? ଚେଞ୍ଜ ହେଇଯିବେ। ଯଦି ଯୋଗ ଅଛି ବେଲେ ବିଯୋଗ ହେଇଯିବେ, ବିଯୋଗ ଅଛି ବେଲେ ଯୋଗ ହେଇଯିବେ। ତ ଇନୁ ପ୍ଲସ୍ ଅଛି, କିଛି ନାଇନ ବେଲେ କାଣା ଅଛି? ପ୍ଲସ୍। ତ ଇନୁ ପ୍ଲସ୍ ଯେହେତୁ ଅଛି, ଆମେ ଇନୁ କାଣା ଲେଖମା? ମାଇନସ୍ x cube ବଦଲିଗଲା, ମାଇନସ୍ ଅଛି minus x square, plus x square ହେଇଯିବା, ମାଇନସ୍ ଅଛି ବେଲେ ମାଇନସ୍, ପ୍ଲସ୍ ଅଛି ବେଲେ ମାଇନସ୍ 20x, plus ଅଛି ବେଲେ ମାଇନସ୍ 3। ଠିକ୍ ଅଛେ, ଦେଖ, ଇନୁ ପ୍ଲସ୍ ଥିଲା, ମାଇନସ୍ ହେଲା, ମାଇନସ୍ ଥିଲା, ପ୍ଲସ୍ ହେଲା, ପ୍ଲସ୍ ଥିଲା, ମାଇନସ୍ ହେଲା, ପ୍ଲସ୍ ଥିଲା, ମାଇନସ୍ ହେଲା। ତ ଏଟାକେ ଆମେ ଇହାନି ଲେଖମା ସଦୃଶ ପଦ ମାନକୁ ପାଖେ ପାଖେ। 2x cube ର ସଦୃଶ ପଦ କିଏ? ମାଇନସ୍ x cube, ତ ଇନୁ ଲେଖିନେମା ଆମେ minus x cube। Minus 2x square ର ସଦୃଶ ପଦ ପ୍ଲସ୍ x square. Minus 10x ର ସଦୃଶ ପଦ ହଉଛି ମାଇନସ୍ 20x, minus 5 ର ମାଇନସ୍ 3। ଇହାନି ଆମେ ଯୋଗ ବିଯୋଗ କର୍ମା। 2x cube ନୁ x cube ଗଲେ ହେଇଯିବା x cube। ତ ମାଇନସ୍ 2x square ନୁ x square ଗଲେ ହେଇଯିବା ମାଇନସ୍ x square. କାଁ କରିକି ବଡ଼ ସଂଖ୍ୟାରେ ମାଇନସ୍ ଚିହ୍ନ ଅଛି ତ ମାଇନସ୍ ଦେମା। ଦେନ୍ ଆମର ମାଇନସ୍ 10x ଓ ମାଇନସ୍ 20x କେତେ ହେବା? ମାଇନସ୍ 30x। ବହୁତ ଥର ବତାଲିନ, ମାଇନସ୍ ମାଇନସ୍ ଅଛି ବେଲେ ଚିହ୍ନ ରହିଯାଏସି ଓ ସଂଖ୍ୟା ଯୋଗ ହେଇଯାଏସି। ତାପରେ ମାଇନସ୍ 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 8। ତ ଏଇଟା ହଉଛି ଆମର ତାର answer, x cube minus x square minus 30x minus 8। ତ ଆମର ଅନୁଶୀଳନୀ 3 ବି ଇନୁ କମ୍ପ୍ଲିଟ ହେଲା। ନେକ୍ସଟ ଆମେ ପଢ଼ମା ଅନୁଶୀଳନୀ 3।